ଦେଖିପାରୁଥିବେ, ଆମେ ବି ଏତେ ସାରା ଆସିଲୁନ, ନି ଜାନବାର୍। ଦେଖୁନ୍, ପାଏନ୍ ଖାଲି ଦେଖୁନ୍ କେତେ ସଫା ଅଛେ ଯେ। ସୁଇମିଂ ପୁଲ୍ ବି ଫେଲ୍ ହେଇଯିବା। ସୁଇମିଂ ପୁଲ୍ରେ କାଣା କି ସବୁ କେମିକାଲ୍ ଦେଇକରି ପୁରା ପାଏନ୍ କେନ୍ତା କରୁଛନ୍, କିନ୍ତୁ ଏତେ ସଫା ଅଛେ ପାଏନ୍ ଇଟା। ଏ ଲୋଅର ସୁକତେଲ୍ ଡ୍ୟାମ୍ ଭିତରେ ଦେଖୁନ୍। ଇନୁ ଡୁଙ୍ଗରିପାଲି 1 କିଲୋମିଟର ହେବା। ପଛଆଡ଼େ ଦିଶୁଥିବା ଦେଖୁନ୍, ସ୍କୁଲ ଦିଶୁଥିବା ଦେଖୁନ୍। ଇଟା ଡ୍ୟାମ୍ ଆରେ ପାଖେ ଗୁଟେ କୁନିଆ ଅଛେ, ଇଟା ପାହାଡ଼ର କୁନିଆ, ଇଟା ଦେଖିପାରୁଥିବେ। ଖରା ମାସେ ଆସିକରି ସମସ୍ତେ ଇନୁ ମଜା ନଉଥିଲେ, ପିକନିକ୍ ସ୍ପଟ୍ ବି ଥିଲା। ବର୍ତ୍ତମାନ ବହୁତ ଲୋକ୍ ଦେଖୁନ୍ ଗାଧୁଛନ୍। ଦେଖୁନ୍, ପାଏନ୍ ଯେନ୍ତା ହେଇଛେ, ଆପଣମାନେ ବି ଦେଖିଲେ ଖୁସି ହେଇଯିବେ। କେବେ ଆସିଲେ ଥରେ ଆସିକରି ଗାଧୁନ୍, କେତେ ଭଲ୍ ଲାଗ୍ବା। ପାଏନ୍ ଦେଖିଦେଲେ ତ ଗାଧବାର୍ ଲାଗି ଇଚ୍ଛା ଲାଗିଯାଉଛେ, ବହୁତ ସୁନ୍ଦର ହେଇଛେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍, ସେୟାର, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଇଟା ପୁରା ସୁକତେଲ୍ ଡ୍ୟାମ୍ର ଗୋଟେ ସୁଇମିଂ ପୁଲ୍ ଏ ବୋଇଲେ ଚଲେ। ପହଁରିବାର୍ ଲାଗି ଦେଖୁନ୍ ଗଛ୍ ଖୁଟ୍ ବି କେତେ ଅଛେ, ଡଙ୍ଗା ଫଙ୍ଗା ଭଲିଆ। ବହୁତ ସଫା ହେଇଛେ ପାଏନ୍ଟା। I am back! I am back! ନା ଶୁନି ନା ଫ୍ଲେଭର ନି ଖାବୋ। ଆୟୋ ମୁଇଁ ଜାନଛି। ଓକେ। ଜୟ ଶ୍ରୀ ରାମ! ଜୟ ଶ୍ରୀ ରାମ! ଏ କୁନୁ, ନଗଲା ହୋ ଗୟା ହୈ ମୈଁ। ରାମ ରାମ ନା ଧର, କେବେ କିଛି ନି ହୁଏ। କହି ଦଉଛେଁ, ରାମ ରାମ ନା ଧର, କେବେ କିଛି ନି ହୁଏ। ପତା ନାଇଁ, ଫିକେଇ ଦେ ବଲ୍, କିଛି ନି ହୁଏ ନି। ହେନକେ ଯିବାର ଦେଖମୁ ବୋଲେ ଡର ଲାଗୁଛେ ଭାଇ, ଫିକା ବୋଲେ କିଛି ନା। ମଜା ନି ଫିକା ହନ ବୋଲୁନି ରେ। ହଁ, ଏଟା ହଉଛେ ଡ୍ୟାମ୍ ଏର ଗେଟ୍। ଦେଖୁନ୍, ଆଉ ଏଟା ଡୁଙ୍ଗରିପାଲି ଦେଖିପାରୁଥିବେ ଆପଣମାନେ, ଏଟା ଦେଖୁନ୍। ଏଟା ଗୋଟେ କେଁ ଗାଁଟେ ଥିଲା, ଆଗକେ ବଞ୍ଚରପାଲି ଅଛେ। ମୋର୍ ହିସାବେ ଏଟା ପରଦିଆପାଲି ଥିଲା ଭଲିଆ ଲାଗୁଛେ। ଆଉ ଏଟା ଦେଖିପାରୁଥିବେ, ଜୁମ୍ କରିକି ଦେଖୁଛେଁ, ଏଟା ସୁଇମିଂ ପୁଲ୍ ସୁକତେଲ ଡ୍ୟାମ୍ର। ଦେଖିପାରୁଥିବେ, ଇନୁ ଯେତେ ସୁନ୍ଦର ନଜାରା ଦିଶବା ଡ୍ୟାମ୍ର, ଆଉ କେନ୍ସି ଜାଗାରେ ହେନ୍ତା ନି ଦିଶେ। ଦେଖ, ଏଟା ଆକ୍ଚୁଆଲି ରାସ୍ତା ଏ, ରାସ୍ତାରେ ଠିଆ ହେଇଛେ। ଆଉ ଡ୍ୟାମ୍ ଏରା ଦେଖୁନ୍, ସାଫ ସାଫ ଦିଶୁଥିବା। ଦେଖୁନ୍, ଜୁମ୍ କରି ଦଉଛେଁ, ଦେଖୁନ୍। ଦେଖୁନ୍, ଏଟା ଗେଟ୍, ଏଟା ଡୁଙ୍ଗରିପାଲି ଏଟା ଦେଖୁନ୍। ଏଟା ବଞ୍ଚରପାଲି ତରା ଦେଇକରି ଏଟା ପାଏନ୍ ଅଛେ ଏତ୍କି ଦୂର ତକ୍। ଆର୍ ଡୁଙ୍ଗରିରେ ଏଟା ସୁଇମିଂ ପୁଲ୍ ଅଛେ, ଦେଖୁନ୍।